ໄຫຼເນາະ. ບໍ່ພໍ່ໃຫຍ່ ອັນ ບໍ່ແມ່ນຕະຫຼາດດົງນີ້ກໍບໍ່ແມ່ນຮູ້ເບິດແລ້ວບໍ່ພໍ່ໃຫຍ່ ເອົາເມຍເນາະ. ໂອ້ ຮູ້ເບິດແລ້ວແຖວນັ້ນນະ. ຂະໜາດໄປເຂົາ ໂອ້ ມາຕູ້ກ້ອນເຂົາແລ້ວແຫຼະ. ຕະຫຼາດເຊໂນເຮົາກໍຍັງບໍ່ແຫ້ງເລີຍ. ອັນໄປນັ້ນ ເບິ່ງເດີນີ້ ພໍດີຂ້ອຍໄປວິດບ້ານອາລັນ ຊິເຂົ້າດົງນ້ອຍແລ້ວ ໝໍນັ້ນຄວັກມື ໄປໃສວ່າຊັ້ນ. ເອົາແລ້ວ ເຈົ້າຢາກເຮັດຫຍັງ? ຄວັກເຮັດຫຍັງພໍ່ໃຫຍ່? ຄວັກຫາ ຄວັກໃສ່ຂ້ອຍແຫຼະ ມານີ້ກ່ອນ ໂອ້ຍ ມານີ້ກ່ອນ. ອັນຕູ້ພາຍນັ້ນ ຕູ້ພາຍນັ້ນສ່ຽວເຈົ້າບໍ່? ເອີ ສ່ຽວເຂົາ ຂ້ອຍເຫັນຢູ່ໃນຄລິບ ເພິ່ນວ່າ ໄປເບິ່ງ. ເອີ ວ່າ ເຈົ້າຊິໄປໃສ? ໄປພຸ້ນ ໄປເອົາປາແດກນຳມັນໃນດອງຢູ່ບ້ານໂຮມເມືອງພຸ້ນ. ເອີ ລາວວ່າ ອັນເປັນອັນໃດ ອັນຂ້ອຍຢາກໄດ້ອັນຢາດີນຳນະ. ເອົາຢາດີກໍໄປ ຂ້ອຍບໍ່ໄດ້ຖືມາເດ້ ຢູ່ເຮືອນພຸ້ນແຫຼະ. ເອົາແລ້ວ ໃຫ້ໃນກວ່າ ເພິ່ນວ່າ ໃຫ້ກໍໄປເອົາວ່າ ຂ້ອຍຂາຍແກ້ວລະລ້ານໄດ້ວ່າ. ເອົ້າ ເພິ່ນວ່າ ເຈົ້າບໍ່ວ່າຂາຍແພງ ເອົາແລ້ວ ຂອງດີເນາະ. ເຈົ້າກໍໄປຫາຊື້ບ່ອນມັນຖືກ ເອົາ ມັນບໍ່ດີຄືຂອງເຈົ້າແນ່. ຂອງດີລະມັນມີໜ້ອຍ ຂາຍກໍດີ ຄືຄຳແຫຼະບາດໜຶ່ງ ເຈົ້າວ່າຫຼາຍປານໃດ ເຈົ້າວ່າຄຳນະ ນ້ອຍໆເນາະພໍ່ໃຫຍ່. ນ້ອຍໆໜຶ່ງ ຄືບັດເພງເນາະ ຜູ້ທີ່ລົມຄໍນີ້ຊື່ໆ ເຂົາຂາຍຈັກເທົ່າໃດລ້ານ. ເປັນເງິນບາດກໍ 7-8 ໝື່ນບາດ ຈັ່ງໄດ້ໄດ້ວ່າ. ກໍຄິດໄປເບິ່ງອັນນັ້ນແຫຼະ ເຈົ້າໄປຫາຖາມເບິ່ງ ອັນມັນຊິຄືຂອງຂ້ອຍໃນນີ້ ໃຫ້ເຈົ້າຊື້ໂລດວ່າ. ໃຫ້ເຈົ້າຊື້ອັນຈອກໜຶ່ງ ອັນໄດ້ອັນຫວ່າງ 40-50 ພັນນີ້ນະ ມັນບໍ່ມີຜູ້ຂາຍ. ຂອງແນວມັນ ຂອງມັນ ຂອງອັນນັ້ນນະວ່າ ໄວອາກາບໍ່. ໂອ້ ເພິ່ນວ່າດີແທ້ບໍ່? ເອົາດີບໍ່ດີກໍລອງເບິ່ງວ່າ. ຄັນວ່າມັນບໍ່ດີກໍ ເຈົ້າຈັ່ງວ່າມັນບໍ່ດີ. ໄປແລ້ວ ຄັນວ່າເຈົ້າຈະຮູ້ຈັກວ່າມັນດີບໍ່ຫຼືນະ ໄປນອນເຮືອນຂ້ອຍເດີ. ໄປແລ້ວຂ້ອຍມີເຮືອນບ່ອນນອນນັ້ນ ຂ້ອຍຊິເອົາໃຫ້ເຈົ້າກິນ ແລະໃຫ້ເຈົ້ານອນຫັ້ນ ເຈົ້າຊິອົດໄດ້ຊ່ຳໃດວະ. ເຈົ້າຈົນຈະຕາຍພຸ້ນແຫຼະ. ແຕ່ວ່າ ເອົາ ເວົ້າອີ່ຫຼີ ເອົ້າ ຂ້ອຍຜູ້ເຈົ້ານີ້ນະ ບໍ່ແມ່ນວ່າຂ້ອຍຊິຂີ້ຄຸຍວ່າ ຜູ້ເຈົ້າເຄື່ອງແຫຼະຂ້ອຍນີ້. ຂ້ອຍກໍມີປະສົບການມັນມາພໍແຮງແລ້ວວ່າ. ປີນັ້ນນະ ເມຍຂ້ອຍຍັງມີຢູ່ຄືກັນແຫຼະ ເມຍນະ. ບາດນີ້ຂ້ອຍກິນແລ້ວ ຂ້ອຍຊິນອນແລ້ວວ່າ 7-8 ໂມງແລ້ວ. ຂ້ອຍຊິນອນແລ້ວ ຂ້ອຍກິນບັດນີ້. ພໍ່ໃຫຍ່ກິນເບິ່ງເນາະ ພໍ່ໃຫຍ່ ກິນແລ້ວເນາະ ບັດນີ້ ກິນແລ້ວມັນເຂົ້າມາຫາຂ້ອຍ. ມາຫາຂ້ອຍໄປເປົ່າເຂົາ ຄົນບ້ານກິມມາພຸ້ນວ່າ. ຂ້ອຍຈົນຢາກຕາຍວ່າໄປເບິ່ງນະ. ເປັນແນວໃດພໍ່ໃຫຍ່ຄືວ່ານັ້ນ? ເອົາ ມັນເຈັບທ້ອງນ້ອຍນີ້ແຫຼະ ມັນຊິເວົ້າພຽງ ມັນຂຶ້ນແລ້ວ ມັນເຫັນຫຸ່ງເຫັນເຮືອງແລ້ວບັດນີ້. ກິນແລ້ວພັດເຈັບທ້ອງນ້ອຍບໍ່ພໍ່ໃຫຍ່? ເອົາແລ້ວ ທ່ຽວລົງຍ່ຽວນີ້ ຍ່ຽວ ຍ່ຽວ ຍ່ຽວຂຶ້ນມາໜ້ອຍໜຶ່ງ ປະມານຫວ່າງ ຄັນເຫິງກໍຫວ່າງ 10 ນາທີ ປວດຈ້າວໂລດ. ເວົ້າພື້ນຮ້າຍນະ ຈົນແລ່ນເຂົ້າຫ້ອງນ້ຳເກືອບບໍ່ທັນພຸ້ນແຫຼະ ມັນຢາກຍ່ອຍໄປໂລດແລ້ວ ຍ່ຽວນັ້ນ. ເປັນ ຍ່ຽວອອກໄປແລ້ວມັນມີແຮງບັດນີ້. ເປັນຈັ່ງຊັ້ນໃດ໋. ໄປເປົ່າເຂົາແລ້ວເປັນຈັ່ງໃດຕໍ່ພໍ່ໃຫຍ່ ຄືວ່າຊັ້ນ? ຮະ? ໄປເປົ່າເຂົາແລ້ວເຫັນຂາຂາວ ເຂົາບອກວ່າຈັ່ງໃດ? ແປວ່າ ໄປເປົ່າເຂົາແລ້ວ ຂ້ອຍຢາກມາແຕ່ບ່າຍ 2 ໂມງພຸ້ນ. ຂ້ອຍ ມັນຢູ່ບໍ່ໄດ້ແລ້ວ ມັນວ່າຂອງກິນຢາແລ້ວ. ເຂົາວ່າ 5 ໂມງຊະກ່ອນຈັ່ງເມືອ. ອັນຜູ້ ອັນເມຍຂ້ອຍກໍ ເຂົາເອົາຄົນມານອນນຳເດ້. ນອນເປັນໝູ່ບໍ່? ມານອນເປັນໝູ່ເມຍຂ້ອຍນະ. ມາຮອດບ້ານແລ້ວບັດນີ້ 5 ໂມງເນາະ ມັນແຈ້ງເດ້ຕອນນັ້ນ 5 ໂມງແລ້ວມັນແຈ້ງແລ້ວ. ມາຮອດເມຍຂ້ອຍກໍກຳແຂນຂ້ອຍປັບ ເປັນແນວໃດຄືນນີ້ວ່າຊັ້ນ. ຂ້ອຍຈົນຢາກຕາຍເລີຍ. ປາດໂທ້. ໂອ້ຍ ມັນວ່າ ບາດນີ້ ສູກິນແຕ່ຫົວແລງຫຼາຍ ມັນວ່າ ຫົວແລງໄດ້ 7 ໂມງແລ້ວ ທຳມະດາຊິນອນແລ້ວ ກາງມຸ້ງກາງຫຍັງແລ້ວ ເຂົາມາຫາວ່າ. ຍັງວ່າແຫຼະ ຈັກເຮັດແນວໃດ ມັນວ່າ ມັນເປັນ ຢ້ານແລ້ວ ຄືພໍ່ໃຫຍ່ເວົ້າ ເຂົາຈ້ອນແຄ່ຂາສິ້ນນຳກໍຈົນບໍ່ທັນບໍ່ພໍ່ໃຫຍ່? ໂຢ ອັນນັ້ນບໍ່ໄດ້ເວົ້າແລ້ວອັນນັ້ນ. ຄັນວ່າໃຜກິນນັ້ນ ອັນໄປເຫັນນັ້ນ ແມ່ຍິງຈ້ອນຂາຂຶ້ນນັ້ນ ຄັນວ່າມັນບໍ່ ຢ້ານມັນຫ່ຽວອອກໂລດອັນນັ້ນນະ. ອໍ ເອົາລອງເບິ່ງກວ່າ ຖ້າບໍ່ໄດ້ທົນໄດ້ນັ້ນ ບໍ່ມີຜູ້ທົນດອກ. ທົນໄດ້ກໍທົນໄປ ແຕ່ມັນທາດລົມນັ້ນ ມັນບໍ່ມີຕັນຫານັ້ນຈັກແຫຼະ. ຄັນວ່າຄົນຍັງຫັນໆ ຫ້າວໆ ຢູ່ນີ້ ເອົາ ໂອ້ຍ ເອົາໂລດແຫຼະ. ມັນບໍ່ຢາກສະເດີດຕາຍ ຢ້ານມັນບໍ່ເຫັນຮຸ່ງ ຢ້ານມັນແລ່ນກອດໂລດນຳຜູ້ນັ້ນ ຜູ້ຈ້ອນຂາໃສ່ນັ້ນ. ຄືເວົ້າຄືຊິເປັນໜີ້ເປັນໂທດ. ເອົາແລ້ວ ເວົ້າອີ່ຫຼີໄດ໋ ເປັນໂທດອີ່ຫຼີໄດ໋ ຂອງກິນອັນນີ້ບໍ່ແມ່ນທຳມະດາໃດ໋. ເຂົາຍອມໄດ້ ແຕ່ພໍ່ໃຫຍ່ຍິນຍອມກໍບໍ່ເປັນຫຍັງເນາະພໍ່ໃຫຍ່. ຄັນແມ່ຍິງຍອມນັ້ນ. ເວົ້າພື້ນນັ້ນ ຄັນເວົ້າຄືບາງຫຍ້າໃນຖຽງຄົນຫຼາຍໆ ມັນໄປຈ້ອນອັນຊີ້ນນັ້ນ ອັນຂຶ້ນນັ້ນ ພຽງກາງຂານີ້ນັ້ນ. ມັນວິດບາງຫຍ້າ ມັນວິດບາງຫຍ້ານັ້ນ. ທັງນີ້ນັ້ນນ້ຳລາຍເຫ່ຍແລ້ວ ໝໍຜູ້ຊາຍເພິ່ນຜູ້ກິນອັນຢານີ້ໄດ໋. ເອົາເບິ່ງໂລດ ຄັນມັນທົນບໍ່ໄດ້ ຢ້ານຂ້ອຍແລ່ນ ຢ້ານມັນແລ່ນກອດອັນຜູ້ຍິງຫັ້ນນະ. ເນາະ. ຂ້ອຍຢ້ານມັນເປັນແນວນັ້ນນະ. ມັນຂຶ້ນແຮງ ມັນຫື່ນແຮງນະ. ມັນບໍ່ເຫັນຮຸ່ງແລ້ວ ຊັ້ນມັນກໍບໍ່ຂົ່ມຂືນແມ່ຍິງແລ້ວ. ກໍຍ້ອນໂຕນີ້ແຫຼະ ຍ້ອນຕັນຫາຕາມືດນີ້ແຫຼະ. ຄັນວ່າເຮົາອັນທົນໄດ້ນະ ກໍຊິບໍ່ເປັນຫຍັງດອກ. ມັນວ່າໂທດເດີ ໂທດເດີ ຊັ້ນກໍບໍ່ພັນບໍ່ຕີກັນແຫຼະເນາະ. ໄປເວົ້າຫຍັງຂອງແນວອັນນີ້ ມັນລືມໂທດໃດ໋ ມັນບໍ່ເຫັນຮຸ່ງແຫຼະ. ຢາກໂທດກໍໂທດ. ໝາຍຄວາມວ່າບໍ່ໃຫ້ເດັກນ້ອຍກິນນີ້ ຢ້ານມັນເປັນແນວນີ້ບໍ່? ຢ້ານມັນເປັນແນວນີ້ ມັນຂຶ້ນກັບທີ່ແລ້ວມັນ ແຕ່ມັນເອງຫັ້ນກໍຍັງພໍແຮງແລ້ວ. ອັນເດັກນ້ອຍນັ້ນ ອາຍຸ 24 25 ນີ້ ເອົາໂກຍ ມັນຍັງຫື່ນພໍແຮງເນາະ. ເນາະ ມັນຫື່ນຂຶ້ນແຮງ ມັນບໍ່ໄດ້ວ່າຢ້ານໂທດໄດ໋ບັດນີ້. ຈັກໜ່ອຍໄປເຈີຮາກໄມ້ພໍ່ໃຫຍ່ເລີຍວ່າ ໄປເຈີຮາກໄມ້ນີ້ມັນແຮງຕື່ມຊ້ຳແລ້ວ. ກໍເລີຍພໍ່ໃຫຍ່ເລີຍບໍ່ຢາກໃຫ້ກິນເດັກນ້ອຍເນາະ ໃຫ້ແຕ່ຄົນ 30 ປາຍເນາະ. ແປວ່າອາຍຸ 60 ພຸ້ນກິນນະ ໂອ້ຍ ຄືສົມມຸດຂ້ອຍນີ້ເນາະ. ຄັນຂ້ອຍຢາກກິນອັນນັ້ນນະ ສົມມຸດວ່າຊ່ຳຜານີ້ແມ່ນບໍ່ ກິນເພາະວ່າມັນຊື່ນໃຈເຮົາຊື່ໆນັ້ນ. ໂອ້ຍ ພໍແຮງແລ້ວມື້ນັ້ນ. ຄືຄູ່ມື້ນີ້ ແຕ່ບໍ່ແມ່ນເວົ້າກັບເມຍດອກ ແຕ່ຂ້ອຍເອົາເມຍຜູ້ນີ້ ຂ້ອຍບໍ່ທັນໄດ້ກິນຈັກເທື່ອໃດ. ໂອ້ ກິນ ບໍ່ກິນຊ້ຳ ກິນແລ້ວມັນຄືມັນຊິໂພດຊະ. ບໍ່ກິນ. ຢ້ານມັນຂຶ້ນແຮງເນາະພໍ່ໃຫຍ່ເນາະ. ມັນຊິຂຶ້ນແຮງໃສ່ເຂົານັ້ນແຫຼະຈ້າ. ມັນບໍ່ເມື່ອຍຕົວເອງບໍ່ພໍ່ໃຫຍ່ ເວລາມັນຂຶ້ນ? ບໍ່ໃດ ບໍ່ມີເມື່ອຍ ບໍ່ມີ. ບໍ່ມີໂລດ. ເຮົາກິນປັບລົງໄປນີ້ ເຮົາກໍມາຄິດໃສ່ຫົວໃຈຂອງເຮົາ ອັນຜູ້ເຮົາກິນນີ້ນະ. ປາກົດອັນອາຍຸເຮົານີ້ຊິໃນລະຫວ່າງ 20 ປາຍ. ຂ້ອຍມາຄິດເບິ່ງຂ້ອຍໃດ ກິນແລ້ວນະ ຫົວໃຈຕອດບຸບບຸບບຸບ. ໂອ້ຍ ແມ່ຍິງນີ້ບໍ່ມາຊວນກໍໄດ້. ຂຶ້ນແລ້ວບໍ່ເນາະ? ຂຶ້ນກັບທີ່ໂລດ. ບໍ່ໄດ້ແມ່ນງ່າຍໆໃດ. ປ້ຳເອົາເລີຍພໍ່ໃຫຍ່ເນາະ ຈຳຜູ້ຍິງເນາະ. ໂອ້ຍ ຮ້ອງກວກໆເນາະ. ຊັ້ນກັບຜູ້ສາວຢູ່ໃນຮ້ານບໍ່ປ່ຽນກັນສອງຄົນລະຄືນໜຶ່ງ. ທົນບໍ່ໄດ້. ບໍ່ໄຫວເນາະເນາະ. ໂອ້ຍ ບໍ່ໄຫວ. ຈະປ່ຽນກັນພຸ້ນເນາະ. ບໍ່ແມ່ນນ້ອຍໆໃດ. ຜູ້ຍິງຮ້ອງຕາກາກໆແລ້ວເນາະພໍ່ໃຫຍ່ເນາະ. ອັນເຈົ້າຊິມາມື້ອື່ນນີ້ກໍມາຕອນຫວ່າງເວລາຈັກຫວ່າງ 10 ໂມງ. ໂທຫາພໍ່ໃຫຍ່ກ່ອນ ປະມານ ພໍ່ໃຫຍ່ວ່າ ໂທຫາຊະກ່ອນຈັ່ງມາກໍໄດ້. ພໍ່ໃຫຍ່ວ່າມາແຕ່ຜູກແຂນ ເຊົ້ານີ້ຊິໄດ້ໄປແລ້ວ ບໍ່ໄປກໍບໍ່ໄດ້ແລ້ວໝູ່. ໝູ່ກິນສຸກກິນດິບກັນເຊົ້າ ຊ້ຳ ຊັ້ນເຂົາກໍບໍ່ມາບອກດອກ ເຂົາຈັບໄດ້ຊັ້ນໜຶ່ງເຂົາກໍບໍ່ບອກດອກ. ມີຄົນແບບຄົນຮູ້ຈັກກັນ. ບໍ່ພໍ່ໃຫຍ່ ຜູ້ຕໍ່ມາເດັກນ້ອຍສອງຄົນກໍຮູ້ຫຼືບໍ່ ພໍ່ໃຫຍ່ເອົາເມຍເອົາຫຍັງບອກເຂົາແລ້ວບໍ່? ອັນນັ້ນນະ. ບໍ່ໄດ້ຮູ້ເລີຍເນາະ. ບໍ່ທັນໄດ້ຮູ້ເດ້ ຂ້ອຍບໍ່ທັນໄດ້ບອກ. ບໍ່ບອກຫາ ເຂົາຊິເບິ່ງໃນຄລິບນີ້. ເຂົາກໍຮູ້ຈັກແລ້ວ. ກໍເບິ່ງໃນຄລິບນີ້ຫຍັງ ເຂົາກໍເຫັນ ເຂົາຮູ້ແລ້ວເນາະພໍ່ໃຫຍ່. ເຂົາກໍຮູ້ແລ້ວ. ຜູ້ນັ້ນເພິ່ນວ່າ ຄັນມີຊີ້ນມີໄຂ່ໄປເອົາມາຫຼິ້ນ ລາວກໍມາແລ້ວເນາະ ຜູ້ນັ້ນເນາະ. ພໍ່ຈ່ອຍຜູ້ນ້ອຍ ມາ. ຄັນວ່າສ່ຽວມາຂ້າງົວນະຊິມາ ມາໂລດ. ມື້ບ່າວນ້ອມມາຍັງບໍ່ໄດ້ຊວນລາວມາເນາະ ວ່າເນາະ. ຫາຊື້ເຂົ້າປຸ້ນເຂົາຍັງມາໃຫ້ລາວຕຳໃຫ້ກິນ. ຈັກແລ້ວ ຄັນວ່າຊື້ເຂົ້າປຸ້ນບໍ່? ຊື້ເຂົ້າປຸ້ນ ຊື້ປາມາປີ້ງ ເນາະ ວ່າເນາະ ຫຼືວ່າຊີ້ນນັ້ນຈັກ. ຈ່ອຍເດ້. ຄັນຊື້ຊີ້ນຊື້ຫຍັງມານະ ມາ ມັນມາໂລດແຫຼະ ບໍ່ຍາກດອກ. ຂ້ອຍໂທເອົາມັນກໍມາໂລດ. ມາກິນພັນເຂົ້າປຸ້ນເດີວ່າຊັ້ນ. ກໍໄປເບິດແລ້ວບໍ່? ເຫັນເຂົາເຈົ້າເວົ້າວ່າເຂົາເຈົ້າຍ້າຍໄປ. ຍ້າຍໄປຢູ່ໃໝ່. ຢູ່ນີ້ບໍ່ໄປມື້ນັ້ນ ໄປໂທນະ ເຂົາກໍໂທນະ. ເຂົາໄປແລ້ວບໍ່? ເຂົາໄປແລ້ວຊັ້ນ. ເຂົາໄປມື້ໃດ? ໄປຢາມ ໄປຢ້ຽມຫຼານແດ່. ໂຈ້ບໍ່ໄດ້ໄປເນາະ. ແຕ່ມັນອອກແຕ່ອັນທ້ອງແມ່ມັນນັ້ນໄປເທື່ອໜຶ່ງ ເທື່ອທີສອງນີ້ນັ້ນ ກັບຊຸດໄປອັນຜູກແຂນນັ້ນແຫຼະ ຜູກແຂນມັນອອກຕະມິດເນາະ. ບັດນີ້ມັນອອກຕະມິດແລ້ວ ເທື່ອທີສອງໄປອີກ ເທື່ອທີສາມນີ້ນະ ໄປມື້ນີ້ນະ ທີສາມນີ້ ຈົນມັນຍ່າງຈົນແຂ້ວໂປ້ງ. ໂອ້ ເພິ່ນຈົນຮ້ອງໄປ ໂອ້ຍ ແມ່ມັນແອບຄັກອີ່ຫຼີ ເປັນຄັກອີ່ຫຼີໃດ ໄປຮອດນັ້ນເດ້ ພໍ່ໃຫຍ່ມາແລ້ວວ່າຊັ້ນ. ໃຜລະວ່າ ອັນນັ້ນເພິ່ນວ່າຊັ້ນ ຂຶ້ນໂລດໃດ. ຫາກມັນຍັງປາກບໍ່ເປັນເທົ່ານັ້ນແຫຼະ. ເຂົາສອນໄດ້ ນົກໃຊ່ນັ້ນ ເຂົາສອນໄດ້ອີ່ຫຼີນະ. ໂອ້ ວ່າຊື້ຂະໜົມມັນໄປໃຫ້ ອັນສອງກ້ອນ ຂະໜົມໄຂ່. ຂະໜົມໄຂ່ສອງກ້ອນ. ຈັກໂມງແລ້ວ? 4 ໂມງ. 4 ໂມງແລ້ວບໍ່? ພໍ່ຊື້ລົດ ຝາກເງິນມາຊື້ລົດໃຫ້ ລົດອັນນັ້ນນະ ລົດກໍຄືລົດເກັງນີ້ແຫຼະ. ລົດໄຟຟ້າບໍ່ພໍ່ໃຫຍ່? ລົດໄຟຟ້ານັ້ນ ຢູ່ໃນເຮືອນນັ້ນ ຂັບໄປຂັບມາ. ເດັກນ້ອຍແຫຼະເນາະ ເດັກນ້ອຍຂັບຫຼິ້ນແຫຼະເນາະ. ເອີ ຂັບຫຼິ້ນນະຫັ້ນແຫຼະ. ມີແກ ມີຕາທີ່ຫຍອກທີ່ຍານຄົບເບິດໃດ໋. ທີ່ມັນຂີ່ໃນເຮືອນ ຂີ່ລົດໄປລົດມາຢູ່ຫັ້ນແຫຼະ. ບີບແກເກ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 ກ ໂອ້. ໂອ້ຍ ເດີພໍ່ໃຫຍ່ເດີ ຄ່ຳເລີຍ. ເອີ ຂໍນັ້ນແຫຼະ ເມືອມື້ອື່ນພຸ້ນແຫຼະ ພໍ່ໃຫຍ່ມາ ມື້ອື່ນກໍໂທຫາເດີ. ໂທມາຫາໂລດ. ມື້ອື່ນບາງເທື່ອຊິຊວນບ່າວນອມຜູກແຂນເລີຍມື້ອື່ນ. ເອີ ຫາກຕອນເຊົ້ານີ້ຊິ